ܓܡܥܬ ܡܝܩܪܬܐ، ܐܢܝ ܥܠܝܡ̈ܐ ܕܦܘܪܩܐ ܕܒܝܬ ܨܘܒܐ، ܘܗܕܟܐ ܙܐ ܥܠܝܡ̈ܐ ܕܩܢܛܪܘܢ، ܘܪ̈ܝܕܝ ܙܒܘܢ ܡܘܫܟܚܘܢܐ. ܒܝܕܥܝܐ ܝܢܐ ܩܕ ܐܢܐ ܚܕܟܐ ܟܐ ܡܚܒܢ ܗܡܙܡܢ، ܝܢ ܡܢ ܕܡܫܡܥܢ. ܐܝܢܐ ܣܒܒ ܡܢܝܢܐ ܪܒܐ ܝܠܗ، ܓܠܒܢܐ ܐܢܝ ܗܘܝܢܐ. ܛܠܝܒܐ ܝܢܐ ܒܘܬ ܬܫܥܝܬܐ ܕܒܪܝܬܐ ܕmusic. ܘmusic ܥܡܡܝܬܐ ܪܒܐ ܩܕܝܡܐܝܬ ܗܡܙܡܢ. ܐܚܢܢ ܩܕ ܡܨܚ ܝܕܥܚ ܫܪܫܐ ܕܡܘܣܝܩܝ ܡܢ ܕܐܡ ܙܒܢܐ ܫܪܘܝܐ ܝܠܗ، ܓܪܓ ܝܬܒܚ ܠܓܡܝ ܕܚܝܠ ܘܕܥܪܚ ܒܪܝܐ ܒܐܠܦ̈ܐ ܫܢ̈ܐ. ܪܒܐ ܩܒܪܚ ܒܬ ܐܙܠܚ ܬܡܐ ܘܓܠܕܐ ܒܬ ܚܬܡܚ. ܕܫܬܐ ܫܡܝܢܬܐ ܕܒܝܬ ܢܗܪܝܢ، ܒܐܠܦ̈ܐ ܫܢ̈ܐ ܡܩܕܡ ܐܕܝܐ ܝܗܘܐ ܕܪܓܘܫܬܐ ܕܡܪܕܘܬܐ. ܘܗܡ ܡܢ 6000 ܫܢ̈ܐ ܒܚܙܝܐ ܝܘܚ ܩܕ ܐܢܫ̈ܐ ܕܩܕ ܝܗܘܐ ܒܚܝܐ ܓܘ ܕܐܗܐ ܕܫܬܐ، ܣܗܡܐ ܙܘܕܐ ܕܚܝܘܬܐ ܦܝܫܐ ܝܗܘܐ ܣܘܩܠܬܐ ܒmusic. ܕܐܟܝ، ܒܡܘܕܝ ܦܨܠܐ، ܒܬ ܦܫܩܢ ܩܬܘܟܘܢ. ܕܐܢܝ ܕܪ̈ܐ، ܐܢܫ̈ܐ ܩܕ ܐܝܬ ܗܘܐ ܠܗܘܢ ܐܠܗ̈ܐ ܦܪ̈ܝܫܐ، ܗܝܟܠܐ ܩܬܝܗܝ ܒܢܝܐ ܗܘܐ، ܘܐܢܝ ܗܝܟܠ̈ܐ ܟܠ ܐܝܬ ܗܘܐ ܠܗܘܢ ܦܠܟܢ̈ܐ ܝܣܩܝ ܗܘܘ ܗܠ ܩܪܩܦܬܐ. ܟܐ ܝܣܩܝ ܗܘܘ ܬܡܐ ܘܫܪܝ ܗܘܘ ܒܙܡܪܐ، ܘܫܪܝ ܗܘܘ ܡܚܝܐ ܡܝܢܐ ܕmusic، ܩܐ ܡܕܥܬܐ، ܡܩܪܒܬܐ ܕܨܠܘܬܐ ܘܫܪܟܐ. ܘܟܠ ܡܕܝܢܬܐ ܗܝܟܠܐ ܕܓܢܗ ܐܝܬ ܗܘܐ ܠܗ، ܘܟܠ ܗܝܟܠܐ ܐܝܬ ܗܘܐ ܠܗ ܙܡܪܐ ܕܓܢܗ. ܐܢ ܙܡܪ̈ܐ ܩܕ ܬܡܐ ܟܐ ܦܝܫܝ ܗܘܘ ܡܘܦܠܚܐ، ܣܗܡܐ ܙܘܕܐ ܝܗܘܐ ܡܙܡܘܪ̈ܐ ܕܘܪ̈ܝܓܐ، ܪܒܐ ܟܪ̈ܝܐ، ܩܕ ܟܠ ܚܕ ܫܘܛܐ ܟܐ ܡܩܪܒ ܗܘܐ ܠܗ ܩܐ ܐܠܗܐ ܕܓܢܗ. ܐܚܢܢ ܒܚܙܝܐ ܝܘܚ ܩܕ ܥܕܢܐ ܣܘܡܪ̈ܝܐ ܐܝܬ ܗܘܐ ܠܗܘܢ ܛܟܣܐ ܕܓܢܝܗܝ، ܘܐܢܝ ܐܝܬ ܗܘܐ ܠܗܘܢ ܡܙܡܘܪ̈ܐ ܕܘܪ̈ܝܓܐ ܩܕ ܟܐ ܡܦܠܚܝ ܗܘܘ ܠܗܘܢ ܒܗܘ ܙܒܢܐ ܕܚܕ ܫܘܚܠܦܐ ܐܬܝ ܗܘܐ ܥܠ ܪܩܝܥܐ، ܛܘܦܢܐ ܗܘܝ ܗܘܐ، ܝܢ حاصل ܠܐ ܝܗܘܐ ܨܦܝܝ، ܝܢ ܚܕ ܡܢܕܝ ܐܚܪܢܐ ܗܘܐ. ܐܢܝ ܟܐ ܫܪܝ ܗܘܘ ܨܠܘܝܐ ܨܠܘܬܐ ܒܙܡܪܐ ܘܒmusic. 21 ܕܪ̈ܐ ܡܢ ܩܕܡ ܡܫܝܚܐ، ܒܬܦܩܐ ܝܘܚ ܒܬܟܢܝܟܐ ܕmusic ܬܡܐ ܒܗܘ ܙܒܢܐ. ܘܒܚܙܝܐ ܝܘܚ ܩܕ ܟܗܢ̈ܐ ܟܐ ܙܡܪܝ ܗܘܘ ܡܢ ܓܘܕܐ ܕܙܡܪ̈ܐ ܡܘܝܕܠܐ. ܐܗܐ ܚܕ ܐܘܪܚܐ ܝܗܘܐ، ܘܗܪ ܒܗܝ ܥܕܢܬܐ ܙܐ ܐܝܬ ܗܘܐ antiphon، ܝܥܢܝ ܓܘܕܐ ܕܙܡܪ̈ܐ ܡܢ ܓܘܕܐ ܕܙܡܪ̈ܐ. ܒܣ ܒܗܘ ܙܒܢܐ 21 ܕܪ̈ܐ، 2100 ܫܢ̈ܐ ܡܢ ܩܕܡ ܡܫܝܚܐ، ܐܗܐ ܙܡܪܐ ܘmusic ܬܡܐ ܒܕܐܗܐ ܨܘܪܬܐ ܟܐ ܦܝܫܐ ܗܘܐ ܡܘܚܙܝܬܐ. ܗܘ ܙܡܪܐ ܕܩܕ ܡܢ music ܡܘܝܕܠܐ ܟܐ ܐܬܝ ܗܘܐ، ܟܐ ܒܪܝ ܗܘܐ، ܟܐ ܩܪܝ ܗܘܘ ܠܗ ܐܪܣܝܡܐ. ܘܐܢ ܐܢܫ̈ܐ ܩܕ ܝܗܘܘ ܡܦܠܚܢ̈ܐ ܕܡܝܢܐ، instrumentalist ܝܗܘܘ، ܐܢܝ ܟܐ ܩܪܝ ܠܗܘܢ ܙܡܘܪܘ. ܘܐܢܝ ܕܣܝܬ̈ܐ ܡܘܝܕܠܐ ܟܠܝܗܝ، ܐܝܟ ܚܕ ܡܘܣܝܩܘܪܐ ܡܗܝܪܐ، ܟܐ ܩܪܝ ܗܘܘ ܠܗܘܢ ܢܪܘ. ܒܣ ܐܢܝ ܙܡܪ̈ܐ ܦܝܫܐ ܝܗܘܘ ܕܪܝܐ ܥܠ ܨܘܪܬܐ ܕܡܚܙܝܬܐ ܒܝܕ ܚܕܟܡܐ ܓܢܬ̈ܐ ܩܕ ܝܗܘܘ ܡܗܝܪ̈ܐ، ܘܐܢܝ ܓܢܬ̈ܐ ܝܗܘܘ ܩܕ ܗܡܫܐ ܟܐ ܗܘܘ ܒܚܝܐ ܓܘ ܗܝܟܠܐ. ܘܐܢܝ ܗܝܟܠܐ ܩܢܛܪܘܢ ܝܗܘܐ ܕܐܢܝ ܓܢܬ̈ܐ، ܘܐܢܝ ܐܢ ܠܐ ܝܗܘܐ ܦܣܣܐ، ܗܝܟ ܚܕ ܐܢܫܐ ܠܐ ܡܨܡܐ ܬܚܘܬ ܪܫ ܓܢܗ ܙܡܪ ܗܘܐ، ܝܢ ܡܦܠܚ ܗܘܐ ܚܕ ܡܝܢܐ ܕܡܘܣܝܩܝܐ ܬܡܐ. ܐܢܝ ܓܢܬ̈ܐ ܩܕ ܠܕܐܗܐ ܕܪܓܐ ܕܡܗܝܪܘܬܐ ܘܟܫܝܪܘܬܐ ܡܛܝܐ ܗܘܘ، ܟܐ ܚܝܝ ܗܘܘ ܓܘ ܒܝܬ ܨܘܒܐ، ܘܟܠ ܥܒܘܕܝܬ̈ܐ ܬܡܐ ܝܗܘܘ. ܘܗܘ ܡܢܕܝ ܕܦܐܫ ܗܘܐ ܢܙܝܒܐ ܓܘ ܙܡܪܐ ܝܢ ܓܘ music، ܡܢ ܬܡܐ ܒܬ ܦܠܛ ܗܘܐ، ܒܬ ܫܩܠ ܗܘܐ ܚܕܐ ܨܘܪܬܐ ܪܫܡܝܬܐ. ܠܐܟܐ ܐܚܢܢ ܒܬ ܦܩܚ ܒܚܕܟܡܐ ܡܝܢ̈ܐ ܕmusic ܩܕ ܒܗܘ ܙܒܢܐ ܫܡܐ ܐܝܬ ܗܘܐ ܠܗܘܢ. ܕܘܠܐ ܟܐ ܬܢܝ ܗܘܘ ܠܗ ܒܠܟ، flute ܟܐ ܬܢܝ ܗܘܘ ܠܗ ܬܝܓܝ، ܘܕܘܠܐ ܟܬ drum، ܕܘܠܐ ܪܒܐ ܓܘܪܐ ܟܐ ܩܪܝ ܗܘܘ ܠܗܘܢ ܠܝܠܣ، ܘܕܐܝܪܐ ܟܐ ܩܪܝ ܗܘܘ ܠܗ ܐܕܦܐ، ܐܕܦܐ ܩܕ ܐܕܝܐ ܡܦܠܘܚܐ ܝܘܚ. ܘܟܢܓ ܟܐ ܩܪܝ ܗܘܘ ܠܗ ܐܠܓܪ، ܘܟܢܪܐ ܟܐ ܩܪܝ ܗܘܘ ܠܗ ܙܟܣܠ، ܘܟܢܪܐ ܓܘܪܬܐ ܩܕ ܟܝܣܗ ܒܘܫ ܪܘܝܚܬܐ ܝܗܘܐ ܩܕ ܐܠܬܓܝ ܗܘܐ، ܙܓܠ ܟܐ ܩܪܝ ܗܘܘ ܠܗ. ܐܕܝܐ ܡܢ ܒܬܪ ܗܓܝܬܐ ܕܟܡܐ ܫܢ̈ܐ، ܠܐ ܡܢ ܓܘ ܐܘܣܬܪܝܐ، ܠܐ ܡܢ ܓܘ ܠܡܣܣܬܢ، ܠܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܠܐ ܝܘܚ ܡܨܝܐ ܗܠ ܐܕܝܐ ܡܫܟܚܚ ܕܐܟܝ ܐܢܝ ܡܝܢ̈ܐ، ܐܢܝ أسباب ܕmusic ܟܐ ܦܝܫܝ ܗܘܘ ܩܝܕܐ، ܟܘܟ ܥܒܝܕܝ. ܕܐܟܝ ܟܘܟ ܟܐ ܥܒܕܝ ܗܘܘ ܠܗܘܢ، ܗܠ ܐܕܝܐ ܠܐ ܝܠܗ ܦܝܫܬܐ ܝܕܝܥܬܐ. ܘtimbre ܕܝܗ ܕܐܟܝ ܝܗܘܐ ܩܠܐ، ܪܡܘܬܐ ܟܘܦܘܬܐ ܕܩܠܐ، ܝܢ ܪܘܝܚܘܬܐ ܕܩܠܐ ܟܡܐ ܝܗܘܐ، ܗܠܐ ܠܐ ܝܠܗ ܦܝܫܬܐ ܝܕܝܥܬܐ. ܐܚܢܢ ܒܐܬܝܐ ܝܘܚ ܠܐܟܐ ܒܬ ܦܩܚ ܒܒܒܠܝ̈ܐ، ܩܕ ܒܝܠ ܕܪܐ ܕ19 ܘ13 ܨܠܚ ܐܠܬܚ ܡܢ ܩܕܡ ܡܫܝܚܐ ܝܗܘܐ. ܓܘ ܕܐܗܐ ܙܒܢܐ، ܓܘ ܫܢܬܐ ܕ1830، ܐܝܬ ܗܘܐ ܐܢܫ̈ܐ ܩܕ ܐܗܐ ܡܘܣܝܩܝ ܡܘܣܩܐ ܠܗܘܢ ܠܚܕ ܕܪܓܐ ܪܒܐ ܥܠܝܬܐ. ܩܕ ܗܘܐ ܠܗ ܡܥܓܒܢܬܐ ܩܐ ܕܐܢܝ ܓܢܬ̈ܐ ܦܝܠܣܘܦ̈ܐ ܩܕ ܝܗܘܘ ܒܚܝܐ ܓܘ ܝܘܢܢܣܬܢ، ܐܬܝ ܗܘܘ ܚܙܝ ܗܘܘ ܡܘ ܝܗܘܐ ܒܓܕܫܐ ܬܡܐ. ܕܘܪܝܓܝ ܡܙܡܘܪ̈ܐ ܫܘܦܐ ܝܗܒܠ ܠܗܘܢ ܩܐ ܠܝܬܢܝܐ، ܩܕ ܚܕ ܙܡܪܐ ܒܘܫ ܪܘܝܚܐ ܝܗܘܐ، ܩܕ ܐܗܐ ܙܡܪܐ ܐܝܬ ܗܘܐ ܠܗ ܥܣܩܘܬܐ ܘܓܪܓ ܦܐܫ ܗܘܐ ܡܘܦܠܚܐ ܒܐܢܫ̈ܐ ܡܗܝܪ̈ܐ ܘܒܦܣܣܐ ܕܐܢܝ ܓܘܪ̈ܢܐ ܩܕ ܝܕܥܢ̈ܐ ܕܡܘܣܝܩܝ. ܓܡܥܬ ܡܝܩܪܬܐ، ܐܢܝ ܥܠܝܡ̈ܐ ܕܦܘܪܩܐ ܕܒܝܬ ܨܘܒܐ، ܘܗܕܐ ܙܐ ܥܠܝܡ̈ܐ ܕܩܢܛܪܘܢ، ܘܪ̈ܝܕܝ ܙܒܘܢ ܡܘܫܟܚܘܢܐ. ܒܝܕܥܝܐ ܝܢܐ ܩܕ